ကျော်လေးခမ်းမကြီးရင်တော့လာရောက်ပြီးလောက်ပြီးကွယ်တကောင်းလုံးနီဆိုမင်းစပင်လေအခုများလောက်ဆိုကာလာရောင်းဆုံးဆိုထားလို့နေမယ်ကာလာမမင်းကိုတွေ့အချက်ပြရင်မင်းလာတဲ့အသက်ပြောက်ခဏထောင်မင်းအိတ်ကကိုထဲ นี่เสียยาเดคู่กันมาสิกระกูนั้นงาใช้ลุมจินนาดูโกงโลโลเลงาตะเงเจนวายโลตาเป็นปะตะเต็มไอ้กะเลหาเนี่ยงาเลตะกองมาดูไอ้มาแล้วไม่ไอ้ไหนชาตะโจญะมะสุมีพ้นไอ้ตะโจญะมะสุเป้ฮอนนี่มองนี่กูเป้บ่ยาจ้องสาอุ๊ยมะเนี่ยญาลงงามีโชไลปีกว่า ကြောင်များကိုငါအနာကမှလက်မခံရဲလို့ဆက်ပြလိုက်တာပါ